ହଁ। ବାବୁରେ, କେଡ଼େ ସୁନ୍ଦର କଥା ବୋଧେ ଶୁନିଥାଉନ୍ ଆଜ୍ଞା, ସବେ ଜାନିଛନ୍। ଆଚ୍ଛା, ହଁ, ହଁ। ହେଲେ ସେ ଯୁକ୍ତିରେ ଆପଣମାନେ ଟିକେ ଶୁନବେ ବୋଇଲେ ବହୁତ ବଢ଼ିଆ ଲାଗ୍ବା। ଭଲ ଲାଗ୍ବା। ତ କେନ୍ତା ବତରେ ଅଛି? ବାବୁରେ, ତ୍ରେତୟା ଯୁଗର ରାଜା ହଉଛନ୍ତି କିଏ? କିଏ? ରାବଣ। ରାବଣ। ବାବୁରେ, ତାର ଯେତେବେଳେ ତପସ୍ୟା କଲା ବ୍ରହ୍ମାଙ୍କୁ, ବ୍ରହ୍ମା ପ୍ରୀତ ହେଇଗଲେ, ହଁ। ଆନନ୍ଦ ହେଇଗଲେ, କାଁ ବର ମାଗୁଛୁ ମାଗ ଯେତେବେଳେ ବଇଲେ, ବାବୁରେ, ରାବଣ କାଁ ବର ମାଗିଥିଲା? କାଁ ବର? ପ୍ରଭୁ, ହେ ବ୍ରହ୍ମା, ମତେ ଅମର ବର ଦିଅ ବଇଲା। ଅମର ବର ଯେତେବେଳେ ମାଗଲା, ଆଚ୍ଛା। ବାବୁରେ, ବ୍ରହ୍ମା ବଇଲେ, ତୋତେ ଅମର ବର ଦେଇ ନାଇଁ ପାରେ, ଜନମ ହୋଇଲେ ନିୟତ ଅବଶ୍ୟ ମରିବାର ସତ। ତ ତେଣୁକରି ତୋତେ ଅମର ବର ଦେଇ ନାଇଁ ପାରେ। ହଁ, ହଁ। ହେଲେ ବାବୁରେ, ଦୀର୍ଘାୟୁଷ କରିଦେମି ବଇଲେ। କେତେ ଆୟୁଷ ଦେଇଥିଲେ? କେତେ? ତାକେ 56 ଘଣ୍ଟା ଯୁଗ ଆୟୁଷ ଦେଇଥିଲେ। ଆଚ୍ଛା। ରାବଣର ଆୟୁଷ କେତେ ଥିଲା? କେତେ? 56 ଘଣ୍ଟା ଯୁଗ ଆୟୁଷ ଥିଲା ତାର। ଆଚ୍ଛା। ହେଲେ ଯେତେବେଳେ ରାବଣକେ ରାମଚନ୍ଦ୍ର ଭଗବାନ ମାରିଦେଲେ, ସେଇ ମରିଗଲା ସମୟରେ ରାବଣର ଆୟୁଷ କେତେ ହେଇଥିଲା? କେତେ? କେବଳ 14 ଘଣ୍ଟା ଯୁଗ ଭୋଗ କରିଥିଲା। ଆଚ୍ଛା। ହେଲେ ତାର 42 ଘଣ୍ଟା ଯୁଗ ଆହୁରି କାହିଁ ଗଲା? କହିଦେ। ତାର ସର୍ବାଙ୍ଗ ବାବରେ, ତାର ତ ସବୁ ଯାକର ଆୟୁଷ କେତେ? 56 ଘଣ୍ଟା ଯୁଗ। ମରିଗଲା 14 ଘଣ୍ଟା ଯୁଗରେ। ହେଲେ ଆହୁରି 42 ଘଣ୍ଟା ଯୁଗ କାହିଁ ଗଲା? କାହିଁ ଗଲା? ଇଆଡ଼େ ଲେଖିଛନ୍ ଜଗନ୍ନାଥ ଦାସ, କାଁ ବୋଲି ଲେଖିଲେ? କାଁ ବୋଲେ? ଜଗନ୍ନାଥ ଦାସ ଲେଖିଲେ, ଦଣ୍ଡେ ନିମିଷେ ଥିଲେ ପ୍ରାଣ ଛୁଇଁ ନ ପାରେ ତାକୁ ଯମ। ଯମ। ମିନିଟେ ବି ଯଦି ଆୟୁଷ ଅଛେ ବୋଲେ ଯମ ନେଇ ନାଇଁ ପାରେ। ବିଲକୁଲ ନାଇଁ ପାରେ ବାବୁ। ହଁ। ହଁ, ହଁ। ତ ତେଣୁକରି ଦଣ୍ଡେ ନିମିଷେ ଥିଲେ ପ୍ରାଣ ଛୁଇଁ ନ ପାରେ ତାକୁ ଯମ। ଆଚ୍ଛା। ହେଲେ ରାବଣର ଆୟୁଷ କାହିଁକି କଟିଗଲା? କାହିଁକି? ସେ ପର ଅହଙ୍କାର, ପର କୂଟ, ପର କପଟ, ପର ମନ୍ଦ, ପର ବି ବାବରେ ଯେତେବେଳେ କଲା, ଏଣୁକରି ତାର ଅଳ୍ପ ଆୟୁଷ ହେଇଗଲା। ବାବୁ, ତ ଯିଏ ପାଞ୍ଚଟା ଦୋଷ କରେ ଆଜ୍ଞା, କାଣା କାଣା ବାବୁ? ଆୟୁଷ ଥାଉ ଥାଉ ତାର ମୃତ୍ୟୁ ହେଇଯାଏସି। ସେଟା କାଣା କାଣା? ଯିଏ ଶିଶୁ ହତ୍ୟା କରେ, ଯିଏ ବ୍ରହ୍ମ ହତ୍ୟା କରେ, ଯିଏ ଗୋ ହତ୍ୟା କରେ, ଯିଏ ନାରୀ ହତ୍ୟା କରେ, ଯିଏ ପର ଅହଙ୍କାର କରେ, ସେ ଅଳ୍ପ ଆୟୁଷ ହେଇଯାଏସି ଆଜ୍ଞା। ହଁ। ତେଣୁକରି ଆଜ୍ଞା, କେ କାହାର ହିଂସା, ଅହଙ୍କାର, କୂଟ, କପଟ ନାଇଁ କରବେ। ହଁ, ହଁ। ତାର ତଲକେ କାଣା ଅଛେ? କାଣା ଅଛେ? ଆରେ ମହାମାନୀ ଦୁର୍ଯ୍ୟୋଧନ ଆର୍ ଚାଲିଗଲେ ଫୁଟେ ପଦ୍ମରେ, ଚାଲିଗଲେ ଫୁଟେ ପଦ୍ମ ବାବୁ, ଚାଲିଗଲେ ଫୁଟେ ପଦ୍ମ। ଆରେ ମହାମାନୀ ଦୁର୍ଯ୍ୟୋଧନ ଚାଲିଗଲେ ଫୁଟେ ପଦ୍ମରେ, ଚାଲିଗଲେ ଫୁଟେ ପଦ୍ମ ବାବୁ, ଚାଲିଗଲେ ଫୁଟେ ପଦ୍ମ। ଆରେ ମହାମାନୀ ଦୁର୍ଯ୍ୟୋଧନ ରେ, ଏ ମହାମାନୀ ଦୁର୍ଯ୍ୟୋଧନ ଚାଲିଗଲେ ଫୁଟେ ପଦ୍ମ ବାବୁ, ଚାଲିଗଲେ ଫୁଟେ ପଦ୍ମରେ, ଚାଲିଗଲେ ଫୁଟେ ପଦ୍ମ। ବାବୁରେ, ଭକ୍ତ ଜନ ପ୍ରାଣ ହିତେ, ଆରେ ଭକ୍ତ ଜନ ପ୍ରାଣ ହିତେ, ଏ ମୋର୍ ତ ଜନମ ମର୍ତ୍ତେ, ମୋର୍ ଜନମ ମର୍ତ୍ତେ। ଆଚ୍ଛା। ଆରେ ମୋର୍ ତ ଜନମ ମର୍ତ୍ତେ, ମୋର୍ ଜନମ ମର୍ତ୍ତେ। ଆରେ ଭକ୍ତ ଜନ ପ୍ରାଣ ହିତେ। ବାବୁରେ! ହଁ। ଆରେ ଭକ୍ତ ଜନ ପ୍ରାଣ ହିତେ, ମୋର୍ ତ ଜନମ ମର୍ତ୍ତେ, ମୋର୍ ଜନମ ମର୍ତ୍ତେ। ଏ ମୋର୍ ତ ଜନମ ମର୍ତ୍ତେ, ମୋର୍ ଜନମ ମର୍ତ୍ତେ। ଆରେ ଭକ୍ତ ଜନ ପ୍ରାଣ ହିତେ। ଏ ଭକତି ଭାବରେ ଅର୍ଜୁନ ବାନ୍ଧିଲା, ଭକତି ଭାବରେ ଅର୍ଜୁନ ବାନ୍ଧିଲା। ମୁଇଁ ତ ସାରଥି ହେଲି ତାର ରଥି, ମୁଇଁ ତ ସାରଥି ହେଲି ତାର ରଥି। ଆରେ ଭକ୍ତ ଜନ ପ୍ରାଣ ହିତେ, ମୋର୍ ତ ଜନମ ମର୍ତ୍ତେ, ମୋର୍ ଜନମ ମର୍ତ୍ତେ। ଏ ମୋର୍ ତ ଜନମ ମର୍ତ୍ତେ, ମୋର୍ ଜନମ ମର୍ତ୍ତେ। ଆରେ ଭକ୍ତ ଜନ ପ୍ରାଣ ହିତେ। ବାବରେ, ଭକ୍ତ ଜନ ପ୍ରାଣ। ପ୍ରାଣ ହିତେ ମର୍ତ୍ତ୍ୟ ଜନମେ ମର୍ତ୍ତ୍ୟେ। କେବଳ ଭକ୍ତର ଲାଗି ବୋଲି ଭଗବାନ ଅବତୀର୍ଣ୍ଣ ହେସନ୍ ମର୍ତ୍ତ୍ୟ ମଣ୍ଡଳ ବା ଧରାଧାମରେ। ହଁ, ହଁ, ହଁ। ବାବରେ, ତାର ତଲକେ କାଣା ଅଛେ? କାଣା ଅଛେ? ବାବରେ, ଯେନ୍ ଜାଗାରେ ଭକ୍ତି ଥିସି, ଯେନ୍ ଜାଗାରେ ଭାବ ଥିସି, ଭାବ ଥିବା। ସେଇ ଜାଗାରେ ଏକା କେବଳ ଭଗବାନ ରହେସନ୍ ରେ ବାବୁ। ରହେସନ୍। ଆର୍ ଯେନ୍ ଜାଗାରେ ଭାବ ଭକ୍ତି ନାହିଁ, ହିଂସା, ଅହଙ୍କାର, କୂଟ, କପଟ ଯାହାର ଯେନ୍ ଜାଗାରେ ଅଛେ, ସେ ଜାଗାରେ ଭଗବାନ ନାହାନ୍ତି ରେ ବାବୁ। ନାହିଁ। ତ ତେଣୁକରି ତାପରେ କାଣା ଅଛେ? ଆରେ ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଡ଼େ ଭାବ। ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଡ଼େ ଭାବ। ଯେଉଁ ପାଦ ବ୍ରହ୍ମା ଶିବ ନ ପାଇଲେ ରେ, ସେ ଧୋଇ ପୋଛିଲା ପାଦ। ଯେଉଁ ପାଦ ବ୍ରହ୍ମା ଶିବ ନ ପାଇଲେ ରେ, ସେ ଧୋଇ ପୋଛି ମୋର ପାଦ। ଏ ପୋଛିଲା ଗାମୁଛା ତାର ହସ୍ତରେ ଧରିଣ, ପୋଛିଲା ଗାମୁଛା ତାର ହସ୍ତରେ ଧରିଣ, ହସ୍ତରେ ଧରିଣ। ଚିରି ବେନି ଫାଡ଼ କଲି ହସ୍ତେ, ଚିରି ବେନି ଫାଡ଼ କଲି ହସ୍ତେ। ଆରେ ଭକ୍ତ ଜନ ପ୍ରାଣ ହିତେ। ହେ ମର୍ତ୍ତ ଜନମ ମର୍ତ୍ତେ ମୋର ଜନମ ମର୍ତ୍ତେ, ହେ ମର୍ତ୍ତ ଜନମ ମର୍ତ୍ତେ ମୋର ଜନମ ମର୍ତ୍ତେ। ଆରେ ଭକ୍ତ ଜନ ପ୍ରାଣ ହିତେ। ବାବରେ, ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତ କଲା ମତେ କେଡ଼େ ଭାବ। ପତିତ ବୋଲନ୍ତେ ପାପୀ। ପାପୀ। ପାପୀ ଭକ୍ତ ଗୁଟେ ମତେ କେଡ଼େ ଭାବ କରିଥିଲା ଆଜ୍ଞା ମାନେ। ଆଚ୍ଛା। ତାର ଅର୍ଥ କାଣା ବାବୁରେ? ହଁ। ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତ କଲା ମତେ କେଡ଼େ ଭାବ। ଆଚ୍ଛା। ବାବୁରେ, ଗୁଟେ କଥା କାଣା ହେଇଥିଲା ତ୍ରେତୟା ଯୁଗର କାହାଣୀ। କାଣା ହେଇଥିଲା? ରାମଚନ୍ଦ୍ର ଭଗବାନ ଯେତେବେଳେ ଗଙ୍ଗା ପାର ହଉଛନ୍, ସେଇ ସମୟରେ ଗଙ୍ଗାରେ ନାବିକ କିଏ ଥିଲା? କିଏ? ବାବୁରେ, ଗୋଟେ ଧୀବର ଥିଲା ସେଇ ନାବିକ। ଆଚ୍ଛା। ବାବୁରେ, ସେ ଧୀବର ବା ସେ ନାବିକ ଥିଲା। ହଁ, ହଁ, ହଁ। ବାବୁରେ, ଯେତେବେଳେ ଭଗବାନ ରାମଚନ୍ଦ୍ର ଯାଉଛନ୍, ଗଙ୍ଗା ପାର ହେବେ, ଅଛି ହେ ନାବିକ ଡାକି ଦିଅ ରାମ ପାରି କରିଦେବେ ସେ ନାଉରି ହେବେ ଗଙ୍ଗା ପାରି। ଆଚ୍ଛା। ବାବରେ, ବିଶ୍ୱାମିତ୍ର ମୁନି ଡାକୁଛନ୍, "ଓ ନାବିକ, ଜଲଦି ପଲେଇ ଆସ, ଜଲଦି ପଲେଇ ଆସ। ରାମଚନ୍ଦ୍ର ଭଗବାନ ଗଙ୍ଗା ପାର ହେବେ, ତମ ଡଙ୍ଗାରେ ବସିକି ଗଲା" ବୋଲୁଛନ୍। ସେଇ ସମୟରେ ଧୀବର କାଁ ବୋଲୁଛି? କାଁ ବୋଲୁଛେ? ବଧିର ନୁହେଁ ହେ ହରି। ହରି। ମୁଇଁ ଭଏରା ନୁହେଁ ପ୍ରଭୁ। ଲାଗି ତୋ ଚରଣ ନାରୀଏ ପାଷାଣ କର୍ଣ୍ଣେ ଶୁଣିଲି ମୋହରି। ଆଚ୍ଛା। ବାବରେ, ତ ସେ ସମୟରେ କାଁ ବୋଲଛନ୍? କାଁ ବୋଲଛନ୍? କାଁ ବୋଇଲେ? ସେ ଧୀବର କାଁ ବୋଇଲେ? ମୁଇଁ ଭଏରା ନୁହେଁ। ଲାଗି ତୋ ଚରଣ ନାରୀଏ ପାଷାଣ କର୍ଣ୍ଣେ ଶୁଣିଲି ମୋହରି। ଆଚ୍ଛା। ତ କାଁ ବୋଇଲେ? ହେ ରାମଚନ୍ଦ୍ର ଭଗବାନଙ୍କର ପାଦ ଗୁଟେ ପଥର ଗୁଟେରେ ବାଜିଗଲା ଯେ, ଆଚ୍ଛା। ସେ ପଥରଟା ନାରୀ ହେଇଗଲା। ନାଟି ମୋହର ହେଲେ ନାରୀବର ଜୀବିକା ମୋହର ବୁଡ଼ିଗଲା। ମୋର୍ ଡଙ୍ଗାରେ ଯଦି ତାଙ୍କର ପାହା ପଡ଼ିଯିବା, ଆର୍ ସେ ରାମଚନ୍ଦ୍ରର ପାଦ ଯଦି ମୋର୍ ଡଙ୍ଗାରେ ପଡ଼ିଯିବା, ଇ ମୋର୍ ଡଙ୍ଗା ଗୁଟେ ଯଦି ନାରୀ ହେଇଯିବା ପ୍ରଭୁ, ମୋର୍ କୁଟୁମ୍ ପିଲା କେନ୍ତା କରି ପୋଷମି ପ୍ରଭୁ, ଇ ଡଙ୍ଗାରେ ଅଛେ ବୋଲିକିରି ଇ ଆଡୁ ସାଡୁ ସମୁଦ୍ର ପାର କରୁଛେଁ ଲୋକଙ୍କୁ, ଆର୍ ଦୁଇ ପଇସା ନଉଛେଁ ଯେ ମୋର୍ କୁଟୁମ୍ ପୋଷୁଛେଁ ପ୍ରଭୁ। ଆର୍ ଭଗବାନଙ୍କର ପାଦ ବା ରାମଚନ୍ଦ୍ରର ପାଦ ଯଦି ବାଜିଗଲା, ମୋର୍ ନାଁଟା ଯଦି ବାବରେ ନାରୀ ହେଇଗଲା, ଆଚ୍ଛା। ମୋର୍ ଜୀବିକା ମୋହର ବୁଡ଼ିଗଲା। ବାବରେ, ଜୀବିକା ମୋହର ବୁଡ଼ିଗଲା। ପାଦ ଧୋଇବି ବଇଲା। ମୁଇଁ ହେ ପାଦକେ ଧୁଇମି, ତାପରେ ଯାଇକି ମୋର୍ ନାବରେ ବସାମି ଦେଲା ବଇଲେ, ଭଗବାନ ଆର୍ କାଁ କରବେ? କାଁ କରବେ? ପାଦକେ ଦେଖେଇ ଦେଲେ। ବାବରେ, ଯେତେବେଳେ ପାଦକେ ଦେଖେଇ ଦେଲେ ଦୁହି ପାଦକେ, ସେ ଧୀବର କାଁ କଲା? କାଁ କଲା? ବାବରେ, ସେ ଧୀବର କାଁ କଲା? ଗଙ୍ଗାର ପାଣି ଆନିକରି, ବାବରେ, ଭଗବାନଙ୍କ ପାଦକେ ଧୁଇଲା, ଧୁଇଲା ମନ ମନଛା କରି। ଆର୍ ଗାମଛା ଖନ୍ଦେ ପକେଇଥିଲା, ସେ ଖନ୍ଦୁ ଗାମଛା ବାହାର କରାଲା। ବାବରେ, ଆର୍ ଭଗବାନଙ୍କ ପାଦକେ ଭାବ ଭକ୍ତି ଭରେ, ବାବରେ, ପୁଛୁଛେ। ପୁଛୁଛେ। ତ ରାମଚନ୍ଦ୍ର ଭଗବାନ ତାର ଭକ୍ତିକେ ସହି ନାଇଁ ପାରଲେ। ଆର୍ ସେ କାଁ କରିଛନ୍? ସେ ଗାମଛାକେ ଧରି ଆଇଲେ, ଆର୍ ଦୁଇ ଫାଲ କରି ଚିରି ଦେଲେ। ଆଚ୍ଛା। ପୋଛିଲା ଗାମୁଛା ତାର ହସ୍ତରେ ଧରିଣ, ଚିରି ବେନି ଫାଳ କଲି ହସ୍ତେ। ଦୁଇ ଫାଲ କରି ଚିରି ଦେଲେ। ରାଗେ ଚିରି ଦେଲେ ଭାଲ, ନାଇଁ। ରାଗେ ନାଇଁ ଚିରି, ତାଙ୍କର ଭାବ ଭକ୍ତି ଦେଖିକିରି, ବାବରେ, ଭଗବାନ ଭକ୍ତିରେ ଭାବଗ୍ରାହୀ ତାଙ୍କର ନା। ଆଚ୍ଛା। ବାବରେ, ଭାବକୁ ଯିଏ ଗ୍ରହଣ କରେ, ତାହାକେ କୁହାଯାଏ ଭାବଗ୍ରାହୀ। ତ ତେଣୁକରି, ବାବରେ, ସେ ଭାବଗ୍ରାହୀ ଭଗବାନ ସେ ଧୀବରର ଗାମଛାକେ ଧରି ଆଇଲେ, ଆର୍ ଦୁଇ ଫାଲ କରି ଯେତେବେଳେ ଚିରି ଦେଲେ, ସେ ଦୁଇ ଫାଲ କର କାଁ କାଁ କଲେ ଆଜ୍ଞା ମାନେ? ବାବରେ, କେଡ଼େ ସୁନ୍ଦର କଥା ବୋଧେ ଅଛି। କାଁ କଲେ ଆଜ୍ଞା? ଫାଳିକ ଧୀବର ମୁଣ୍ଡରେ ବାନ୍ଧିଲି ମୁଇଁ, ଫାଳିକ ଶୂନ୍ୟେ ଫିଙ୍ଗିଲି। ଏ ଫାଳିକ ଧୀବର ମୁଣ୍ଡରେ ବାନ୍ଧିଲି, ଫାଳିକ ଶୂନ୍ୟେ ଫିଙ୍ଗିଲି। ବାବରେ, ଫାଳେକ ଧୀବର ମୁଣ୍ଡରେ ବାନ୍ଧିଲି, ଫାଳେକ ଶୂନ୍ୟେ ଫିଙ୍ଗିଲି। ସେ ଧୀବରର ଗାମଛାକେ ଦୁଇ ଫାଲ କଲେ, ଫାଲେ ଧୀବରର ମୁଣ୍ଡରେ ବାନ୍ଧି ଦେଲେ। ଆଚ୍ଛା। ଆର୍ ଫାଲେ କାଁ କଲେ? କାଁ କଲେ? ଶୂନ୍ୟ ମାର୍ଗରେ ଫିଙ୍ଗି ଦେଲେ। ହଁ, ହଁ। ଯେତେବେଳେ ଶୂନ୍ୟ ମାର୍ଗରେ ଫିଙ୍ଗି ଦେଇଛନ୍, ବାବରେ, ସେଟା ଉଡ଼ି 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 ବୁଲୁଥାଏ। ଆର୍ ସେ ଫାଲେ ଗାମଛାକେ ଭଗବାନ କାଁ କଲେ? ବାବରେ, ଆଗୋ ଫାଳିକ ଧୀବର ମୁଣ୍ଡରେ ବାନ୍ଧିଲି ମୁଇଁ, ଫାଳିକ ଶୂନ୍ୟେ ଫିଙ୍ଗିଲି। ବଡ଼ ଦେଉଳରେ ନୀଳ ଚକ୍ରେ ପତିତ ପାବନ ବାନା କଲି। ବଡ଼ ଦେଉଳରେ ନୀଳ ଚକ୍ରେ ପତିତ ପାବନ ବାନା କଲି। ଏ ବିପିନ କହି ସେ ଭକ୍ତର ଭାବଗ୍ରାହୀ, ବିପିନ କହି ସେ ଭକ୍ତର ଭାବଗ୍ରାହୀ, ଓ ଭକ୍ତର ଭାବଗ୍ରାହୀ। ବାବରେ, ବିପିନ କହଇ ସେ ଭକ୍ତର ଭାବଗ୍ରାହୀ। ଆଚ୍ଛା। ବୁଝିପାରୁଛୁ? ବୁଝିପାରୁଛୁ। ଫାଳିକ ଧୀବର ମୁଣ୍ଡରେ ବାନ୍ଧିଲି, ଫାଳିକ ଶୂନ୍ୟେ ଫିଙ୍ଗିଦେଲେ। ଆର୍ ଯେନ୍ ଫାଳିକ ଶୂନ୍ୟରେ ଫିଙ୍ଗିଥିଲେ, ସେଟା କାଁ କଲେ ଭଗବାନ? ବାବରେ, ଶୂନ୍ୟ ମାର୍ଗରେ ଉଡ଼ି ଉଡ଼ି ବୁଲୁଥାଏ ସେ ଗାମଛାର ଫାଲେ। ବାବରେ, ସେଇ ଗାମଛାକେ କାଁ କରିଛନ୍ ଭଗବାନ? ସେଇ ବଡ଼ ଦେଉଳ ନୀଳଚକ୍ରରେ, ବଡ଼ ଦେଉଳ ପୁରୀ ବଡ଼ ଧାମରେ, ବାବରେ, ବଡ଼ ଦେଉଳରେ ସେ ଯେ ନୀଳଚକ୍ର ଅଛି, ଆର୍ ସେଇ ନୀଳଚକ୍ରରେ ସେ ଗାମଛାର ଫାଲେକେ ବାନା କଲେ। ଆର୍ ସେ ବାନାର ନାଁ କାଣା ହେଲା? ତାର ନାଁ ହେଲା ପତିତ ପାବନ ବାନା। ପତିତ ପାବନ ବୋଇଲେ କାଣା ଆଜ୍ଞା? ପତିତ ପାବନ। ବାବରେ, ପତିତ ଛଅଟା ଅକ୍ଷର ହେଲା, ତ ତିନିଟା ଅକ୍ଷର କାଣା? ପତିତ ବୋଲନ୍ତେ ପାପୀ, ଆର୍ ପାବନ ବୋଲନ୍ତେ ମୁକ୍ତି। ବାବରେ, ପତିତ ପାବନର ନାମକରଣ ହଉଛେ ପତିତ ପାବନ। ବାବରେ, ପତିତ ବୋଲନ୍ତେ ପାପୀ ଏବଂ ପାବନ ବୋଲନ୍ତେ ମୁକ୍ତି। ତେଣୁ ତାର ନାଁ ହେଲା ପତିତ ମାନେ ଆସ ବା ପାପୀ ମାନେ ଆସଲ, ଆର୍ ଯଦି ଏଠାନକେ ଆସୁଛ, ପାପୀ ମାନେ ଆସ ଏବଂ ମୁକ୍ତି ପାଇକରି ଯାଅ, ମୁକ୍ତି ପାଇକରି ଯାଅ, ମୁକ୍ତି ପାଇକରି ଯାଅ। ବାବରେ, ଯେନ୍ ବାନାଟା ଉଡୁଛେ, କାଁ ବୋଲୁଛେ? ପତିତ ମାନେ ଆସ, ମୁକ୍ତି ପାଇକରି ଯାଅ। ତେଣୁ ତାର ନାଁ ହେଲା ପତିତ ପାବନ ବାନା। ବାବରେ, ତେଣୁକରି, ଆରେ ବିପିନ କହି ସେ ଭକ୍ତର ଭାବଗ୍ରାହୀ, ବିପିନ କହି ଭକ୍ତର ଭାବଗ୍ରାହୀ, ସେ ଭକ୍ତର ଭାବଗ୍ରାହୀ। ଆଜି ଦେଖନ୍ତି ସାରା ଜଗତେ, ଆଜି ଦେଖନ୍ତି ସାରା ଜଗତେ, ଭକ୍ତ କୈବର୍ତ୍ତର ଗାମୁଛା ସତେ, ଭକ୍ତ କୈବର୍ତ୍ତର ଗାମୁଛା ସତେ, ଆରେ ଭକ୍ତ ଜନ ପ୍ରାଣ ହିତେ। ମୋର ତ ଜନମ ମର୍ତ୍ତେ, ମୋର ଜନମ ମର୍ତ୍ତେ, ଏ ମୋର ତ ଜନମ ମର୍ତ୍ତେ, ମୋର ଜନମ ମର୍ତ୍ତେ, ଆରେ ଭକ୍ତ ଜନ ପ୍ରାଣ ହିତେ। ଏ ଭକତି ଭାବରେ ଅର୍ଜୁନ ବାନ୍ଧିଲା, ଭକତି ଭାବରେ ଅର୍ଜୁନ ବାନ୍ଧିଲା, ଭକତି ଭାବରେ ଅର୍ଜୁନ ବାନ୍ଧିଲା ରେ, ଅର୍ଜୁନ ବାନ୍ଧିଲା। ମୁଇଁ ତ ସାରଥି ହେଲି ତାର ରଥି, ମୁଇଁ ତ ସାରଥି ହେଲି ତାର ରଥି, ଆରେ ଭକ୍ତ ଜନ ପ୍ରାଣ ହିତେ। ବାବରେ, ସେହି କୃଷ୍ଣଙ୍କ ଲୀଳା ଟିକେ ଆଜି ଆରମ୍ଭ କର୍ମା। ହରି ହରି ହେ। ଦିନେ ନନ୍ଦ ସୁତ କଦମ୍ବର ମୂଳେ, ଏ ସେ ମୋର ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ହରି ହେ। ଦିନେ ନନ୍ଦ ସୁତ କଦମ୍ବର ମୂଳେ, ସେ ମୋର ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ହେ ବାବୁରେ, ଦହିଲା ଅନଙ୍ଗ ନହେଲା ସହି। ଆର୍ ଦହିଲା ଅନଙ୍ଗ ନହେଲା ସହି। ଆର୍ କି ଉପାୟ ଏବେ କରିବି ମୁହିଁ ଯେ କାହାକୁ କହିବି ଯାଇ। ଏ ମୋର ତ କେ ହୋଇବ ସଖା ଆଣିବ ରାଧିକା, ନାରାୟଣ ନାରାୟଣ। ଆଜି କିପରି ପାଇବି ରାୟ, ଆଜି କିପରି ପାଇବି ରାୟ ନାରାୟଣ ହୋ। ବାବୁରେ ତାରାମଣି, ଦିନେ ନନ୍ଦସୁତ କଦମ୍ବ ମୂଳେ ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ହଁ, ହଁ। ତାର ଅର୍ଥ, ଏଛେନ୍ ବର୍ତ୍ତମାନ ଡଁଡ଼କେ ଯିମା ଆଜ୍ଞା ମାନେ। ବାବୁରେ, ଦିନେ ନନ୍ଦସୁତ କଦମ୍ବ ମୂଳେ ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ଦିନେ କାଣା ହେଇଛେ? କାଁ ହେଇଛେ? କୃଷ୍ଣ ଭଗବାନଙ୍କର କାମ ହେଲା। ହଁ। ବାବୁରେ, ହଁ। କୃଷ୍ଣ ଭଗବାନଙ୍କର କାମ ହେଲା, ହଁ, ଗା ଦାମୁର ଚରାବାରଟା। ବାସ୍, ବାସ୍। ଆଜି କୃଷ୍ଣ ଭଗବାନ କାଁ କରିଛନ୍? ହଁ। ବାବୁ, ସବୁଦିନ ବୃନ୍ଦାବନକେ ନେଉଥିଲେ। ଆଜି ବଲବାକେ ଯମୁନା କୂଳକେ ନେଇଛେ। ହଁ, ହଁ, ହଁ। ଆଜ୍ଞା। ହଁ। ନିନ୍ଦା ଅପବାଦ ନାଇଁ କରୁନ୍ ଆଜ୍ଞା, ଟିକେ ସାଇଲେନ୍ସ ଥାଉନ୍। ମୁଇଁ କହିଦେମି, ଆପଣଙ୍କର ପ୍ରଶ୍ନ ଉତ୍ତର କହିଦେମି, ଚିନ୍ତା ନାଇଁ। ହଁ? ବାଧବାର୍ ନାଇଁ ଆଜ୍ଞା, ବାଧବାର୍ କଥା। ନାଇଁ, ନାଇଁ, ବାଧବାର୍ କଥା ହେଟା ଟିକେ। ହେଟା ବାଧୁ ଯେ ଆପଣ କିଛି ଶିକ୍ଷା ପାଇଯିବେ। କିଛି ଯଦି ଶିକ୍ଷା ପାଇବେ, ହଁ? କିଛି ଶିକ୍ଷା ପାଇବେ ଆଜ୍ଞା। ହେ, କିଛି ଯଦି କଷ୍ଟ ନାଇଁ କଲେ କୃଷ୍ଣ ନାଇଁ ମିଲନ୍, ନାଇଁ ବାଧଲେ କିଛି ନାଇଁ ମିଲେ। ଆରେ କାଁ କରି କହେଲା ସେ କଥା ପଦକର ଆପଣ ହୃଦୟରେ ଚିନ୍ତା କରବେ, ଜାନି ପାରବେ ଆଜ୍ଞା। କାହିଁ ଚିନ୍ତା କରୁଛନ୍? ବାବରେ, ହେଲେ ଗୁଟେ କଥା, ତାହେଲେ ଆଗକେ ଟିକେ ଯିବାକେ ପଡ଼ବା। ତ କୃଷ୍ଣ ଭଗବାନ ବୃନ୍ଦାବନକେ ଯାଇଛନ୍ ଗା ଦାମୁର ଚରେଇ। ଆର୍ କଦମ୍ବ ମୂଳରେ ମୋର୍ ରାଧା ମାଇକେ, ମୋର୍ ସୁନ୍ଦରୀ ମୁହିଁକେ, ମୋର୍ ସିନ୍ଦୁର ମାଖିକେ, ମୋର୍ ଟିକିଲି ମାଖିକେ ଦେଖି ଦେଇଛନ୍। ହଏ। ବାବରେ, ହଏ। ସେତ୍କି ବେଲୁ ମୋର୍ ମନଟା ଠିକ୍ ନାଇଁ ନା। ହଁ, ହଁ, ହଁ। ମୁଇଁ ରାଧାର ବିନା ବଞ୍ଚି ନାଇଁ ପାରନ ରେ ବାବୁ। ବେଶ ବା। ରାଧାକେ ନାଇଁ ପାଇଲେ ଆଜି ମୋର୍ ଜୀବନଟା ଇନେ ଦେଇଦେମି। ହଏ। ହାଁ? ହଏ। ବାବରେ, କେନ୍ତା କଲେ ପାଇ ପାରମା? କେନ୍ତା କଲେ ବୋଲେ ଦେବୁ? ହଁ, ହଁ। ଯେ ଆମେ ପାଞ୍ଚଟା ଗନେ ଅଛୁ ନା? ହଁ, ହଁ। ଏକ, ଦୁଇ, ତିନି, ଚାର। ହଁ। ଆର୍ ମୁଇଁ ପାଞ୍ଚ। ପାଞ୍ଚଟା। ଆମର୍ ଦ୍ୱାରା ନାଇଁ ହେଇପାରେ। କାର ଦ୍ୱାରା ହେବା? ଦୂତୀ, ଦୂତୀ! ଦୂତୀର ଦ୍ୱାରା ହେବା ତ? ହଁ। ତାହେଲେ ଦୂତୀକେ ଟିକେ ଡାକବାକେ ପଡ଼ବା। ହଁ। ଦୂତୀ ଗୋ, ତମେ ଯେନ୍ ଜାଗାରେ ବି ଅଛ ମୋର ଧନ, ଜଲଦି ପଲେଇ ଆସ ଧନ। ମୁଇଁ ଆଜି ଜଣକେ ଦେଖିକିରି ଭଲ୍ ପାଇଯାଇଛେଁ। ଏ ବାବୁ! ହଁ, ହଁ। ରେଡ଼ା ଖୁଲେନକେ ହେନ୍ତି ଡାକଲେ ନାଇଁ ଆସେ। ରେଡ଼ା ଖୁଲେନକେ ହେନ୍ତି ଡାକଲେ ନାଇଁ ଆସ। କେନ୍ତାକେ ଡାକଲେ ଆସବେ? ଟିକେ ରସେଇ ବସେଇ ଫସେଇକେ ଡାକଲେ। ହଁ, ହଁ। ହଁ। ତାହେଲେ ଟିକେ ରସେଇ ବସେଇକେ ଡାକବାକେ ପଡ଼ବା। ହଁ। ବାବୁରେ, ତାହେଲେ ଟିକେ ଡାକବାକେ ପଡ଼ବା କେନ୍ତା ବତରେ? ଏ ବାବୁ। ବାବୁ। ଶୀତଲା ନାଇଁ, ଶୀତଲା ନାଇଁ। ହେନ୍ତା କେଁ? ପୁରା ଗରମ। ଆଗୋ ଯମୁନାର ଘାଟେ ମୁଇଁ ଦେଖିଲି ଜନେକେ, ଆର୍ କିଏ ଦେବା ତାକେ ଆନି? ଦୂତୀ ଗୋ, ତମେ ଜଲଦି ପଲେଇ ଆସ ମୋର ରେଡ଼ା ଖୁଲିଏ। ଆଗୋ ଯମୁନା ଘାଟ ମୁଇଁ ଦେଖିଲି ଜନେକେ, ଆରେ କିଏ ଦେବା ତାକେ ଆନି? ଆଗୋ ରାନୀ, ମୋର ଗୁପର ଗୁମାନୀ। ଛାଡ଼, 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 ଛାଡ଼। ଆର୍ ତାର ବିନା ଝୁମରା ନାଇଁ ଗୋ, ନାଇଁ ରୁଚେ ଚରଣ ପାନି। ବାବୁରେ, କେନ୍ତା ବତାଇ ଯିମା? ଆଗୋ ଯମୁନାର ଘାଟ ଦେଖିଲି ଜନେକେ। ଆଗୋ ଯମୁନାର ଘାଟେ ମୁଇଁ ଦେଖିଲି ଜନେକେ, ଆଜି କିଏ ଦେବା ତାକେ ଆନି? ଆଗୋ ରାନୀ, ମୋର ଗୁପର ଗୁମାନୀ, ତାର ବିନା ଝୁମରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ଆଗୋ ରାନୀ, ମୋର ଗୁପର ଗୁମାନୀ, ତାର ବିନା ଝୁମରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ଆଗୋ ଯମୁନାର ଘାଟେ ମୁଇଁ ଦେଖିଲି ଜନେକେ, ଆଗୋ ଯମୁନାର ଘାଟେ ମୁଇଁ ଦେଖିଲି ଜନକେ, ବାବୁରେ କିଏ ଦେବା ତାକେ ଆନି। ଆଗୋ ରାନୀ, ମୋର ଗୋପର ଗୁମାନୀ, ତାର୍ ବିନା ଝୁମୁରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ଆଗୋ ରାନୀ, ମୋର ଗୋପର ଗୁମାନୀ, ତାର୍ ବିନା ଝୁମୁରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ଆଗୋ ଏଡ଼େ ସୁନ୍ଦର କରି କେନ୍ ବିଧାତାରେ ଗଢ଼ିଛେ, କେନ୍ଠାନେ ବସି। ଆଗୋ ଏତେ ସୁନ୍ଦର କରି କେନ୍ ବିଧାତାରେ ଗଢ଼ିଛେ, କେନ୍ଠାନେ ବସି। ଏ କଲଜାଟା ମୋର୍ ଛିଡ଼ି ଯାଏସି ଗୋ, ମୁଲ କରିଦେଲେ ହସି। ବାବୁରେ, ଯେନ୍ ଦିନ ହେ ମୋର୍ ସୁନ୍ଦରୀ ମୁହିଁ ରାଧା ମାଇକେ ଭଗବାନ ଗଢ଼ିଥିବା, ହେଁ? ହଁ। ସେଦିନ ଆର୍ କାହାକେ ନାଇଁ ଗଢ଼ିଥିବା, ମନ ଧ୍ୟାନ ଦେଇକରି ଏକଲା ସେଦିନ ନା ଏକଲା ତାହାକୁ ଏକା ଜନମ ନାଇଁ, ତୋର ମାଇକେ ନାଇଁ ବାବୁ। ହଁ, ହଁ। ଗୁଟେ ଦିନରେ ଗଢ଼ିଛନ୍। ହେନ୍ତା କେଁ? ଏକଲା। ଏକ ମନ, ଏକ ଚିତ୍ରେ ଗଢ଼ିଥିବେ କା ସେ? ହଁ। ବାବୁରେ, ଆଗୋ ଏଡ଼େ ସୁନ୍ଦର କରି କେନ୍ ବିଧାତାରେ ଗଢ଼ିଛେ, କେନ୍ଠାନେ ବସି। ଆଗୋ ଏତେ ସୁନ୍ଦର କରି କେନ୍ ବିଧାତାରେ ଗଢ଼ିଛେ, କେନ୍ଠାନେ ବସି। ଏ କଲଜାଟା ମୋର୍ ଛିଡ଼ି ଯାଏସି ଗୋ, ମୁଲ କରିଦେଲେ ହସି। ଏ କଲଜାଟା ମୋର୍ ଛିଡ଼ି ଯାଏସି ଗୋ, ମୁଲ କରିଦେଲେ ହସି। ଆର୍ ତାହାକେ ଯଦି ନାଇଁ ପାଏମି ଧନରେ, ଆଗୋ ତାହାକେ ଯଦି ନାଇଁ ପାଏମି ଧନରେ, ଆଗୋ ତାହାକେ ଯଦି ନାଇଁ ପାଏମି ଧନରେ, ଏ ଆଜି ମରିଯିମି, ମରିଯିମି। ଆଗୋ ରାନୀ, ମୋର୍ ଗୋପର ଗୁମାନୀ, ତାର୍ ବିନା ଝୁମୁରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ଆଗୋ ରାନୀ, ମୋର୍ ଗୋପର ଗୁମାନୀ, ତାର୍ ବିନା ଝୁମୁରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ବାବୁରେ, ତାହେଲେ ଆମର ଦୂତୀ ଆସୁଥିବେ? ଆଇବେ, ଆଇବେ। ଆସୁଥିବେ ତ? ହଁ, ହଁ, ହଁ। ଆଜ୍ଞା କହିଛନ୍, ପାଠକ କେନ୍ ଜାଗାରୁ ଆଇଲା ମର୍ତ୍ତ୍ୟ ମଣ୍ଡଳ। ଆଜ୍ଞା। ହଁ। ବାବୁରେ। ଆମର ଆଜି ଯିଏ ମାଲିକ, ଆମର ଆଜି ଯିଏ କର୍ତ୍ତା, ସେ ଆଜ୍ଞା କହୁଛନ୍, ଆମେ ତାକର ଅଧୀନରେ ଅଛୁ। ନିଶ୍ଚିତ ତାକର ଅର୍ଡରକେ ମାନବାକେ ପଡବା। ବାଧ୍ୟ। ସେ ଶ୍ରୀକୃଷ୍ଣ ଆଜ୍ଞା, ସେ ମାଲିକ ଆଜ୍ଞା, କର୍ତ୍ତା ଆଜ୍ଞା, ଆମକୁ ଯେ ଡାକିଛନ୍, ଆମର ଆଜି ହର୍ତ୍ତା କର୍ତ୍ତା ଭାଗ୍ୟ ବିଧାତା ସେମାନେ। ସେ ଆଜ୍ଞା ବୋଲୁଛନ୍, ଜଲଦି ଦୂତୀକେ ଡାକ, ତମର ପ୍ରଶ୍ନ ଉତ୍ତର ଆସିଲା କରବା ପଛେ ବୋଲୁଛନ୍। ତ ତେଣୁକରି ଆପଣ ଟିକେ ଅପେକ୍ଷାରେ ଥାଉନ୍ ଆଜ୍ଞା, ଆପଣ ପାଠକ କେନ୍ ଜାଗାରେ ଆସିଲା ମର୍ତ୍ତ୍ୟ ମଣ୍ଡଳକେ, ମୁଇଁ ଆପଣଙ୍କୁ କହିଦେବି। ଟିକେ ଧୈର୍ଯ୍ୟ ଧରିକି ଥାଉନ୍। ବାବୁରେ, ତାହେଲେ ଆମେ ଦୂତୀକେ ଟିକେ ଡାକବାକେ ପଡବା। ଦୂତୀ ଗୋ, ତମେ ଜଲଦି କରି ଆସ ମୋର ଧନ।